ຕອນນີ້ເຮົາມາຮອດຮ້ານອັນຂະໜົມຈີນເຈັດສີເນາະ ຫຼືວ່າພາສາທາງບ້ານເຮົາເອີ້ນວ່າເຂົ້າປຸ້ນ. ມາ ດຽວເຮົາເນາະ ເພາະວ່າເພິ່ນເຮັດແຫ້ງແບບຄ້າຍໆຄືເຮົາຊິຊື້ໄປກິນຢູ່ບ້ານຈັ່ງຊີ້ນະ ເຮົາຊິເອົາເມືອຊີ້ນະ. ສົ້ມໜ້າຮັກປຸ້ງປິ້ງເນາະ ສີຟ້າເນາະ. ແລ້ວກໍອັນນີ້ຈະເປັນຂອງຝາກ ຈະເປັນຂະໜົມອີ່ຫຍັງ ອັນນີ້ໝາກຂາມ ເຂົາເອີ້ນວ່າໝາກຂາມ ບ້ານເຮົາເອີ້ນວ່າໝາກຂາມ ກໍຈະແມ່ນ ເຂົາເອີ້ນຫຍັງກະ ກ້ວຍໝາກຂາມ ກ້ວຍ ກ້ວຍ. Okay. Yeah. ກິນເຂົ້າຢູ່ໄທ ກໍຈະອອກມາທ່ຽວບ້ານເນາະ ກໍຈະມາກິນເປັນພວກເຝີ ມີຜັກບຸ້ງເນາະ ອັນນີ້ກໍຈະເປັນພວກຜັກເນາະ ອັນນີ້ຈະເປັນພວກຜັກເນາະ ພວກຜັກກັບເນາະ ຈະມີຜັກ ອັນນີ້ຈະເປັນອີ່ຫຍັງເກາະ ເຂົາຮ້ອງອີ່ຫຍັງເກາະ ຖົ່ວຂຽວ ຖົ່ວຂຽວ ບ້ານເຮົາ ໂອ້ຍ ຖົ່ວງອກ ຖົ່ວງອກເນາະ ອັນນີ້ຈະເປັນສະຫຼັດເນາະ ອັນນີ້ຈະເປັນສະຫຼັດ ຄືກັນກັບບ້ານເຮົາບໍ່? ກໍຄືກັນເນາະ ອັນນີ້ກໍຈະເປັນໝາກຖົ່ວ ອັນນີ້ເຂົາຮ້ອງອີ່ຫຍັງເກາະ ຜັກກາດດອງ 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 ອັນນີ້ເດ້ ຜັກຫອມ ອັນນີ້ຜັກຫອມເນາະ ອັນນີ້ກໍເປັນຜັກອີ່ຕູເນາະ ລົດຊາດຈະເປັນຈັ່ງໃດ ເຮົາໄປຖ້າເບິ່ງກ່ອນ ຕອນນີ້ເຮົາລໍຖ້າຢູ່ເນາະ ຈະເອົາຜັກກ່ອນ ດຽວຈະມາ ເຂົ້າມື້ດຽວຄຸ້ມທິດໜຶ່ງ. ອັນນີ້ຜັກນ້ຳຢາບຸບເຟນະຄັບ ນີ້ສອງຊຸດລະ ຜັກ ເນາະ ເຊິ່ງມັນຈະມີສີຕາມນີ້ເລີຍທຸກ ຂະໜົມຈີນເຈັດສີ ຂະໜົມຈີນເຈັດສີເດີ ເອົາ ຣີວິວຕໍ່ ຣີວິວຕໍ່ ພາສາລາວກໍຄືເຂົ້າປຸ້ນ ເຂົ້າປຸ້ນເຈັດສີ ເຂົ້າປຸ້ນເຈັດສີ ມາກິນຢູ່ໃສມື້ນີ້? ມີເຈັດສີເນາະ ຢູ່ໄທແຕ່ບໍ່ຮູ້ຢູ່ໃສ ມີຫຼາຍສີເດ້ ເຂົາບໍ່ຮູ້ຢູ່ໃສ ຊິກັບເມືອໄດ້ເປັນບໍ່? ເອົາ ລົງມືກັນເລີຍເນາະ. ເຮົາຮູ້ລົດຊາດເດ້ ເຮົາກໍຊື້. ຂຶ້ນຄັນໃດຄັນນັ້ນ ຢ້ານເຂົາເຈົ້າເຫງົາ.